ཡ་ཇུ། ཏེ་ནེ་ཞག་དང་ཙོགས་ཏེ་ནེ་སྐྱབས་འགྲོ་དེ་རྒྱལ་ལ་མཛད་དེ་སྒོམ་མཛད། སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་སུ་མཆི། བདག་གིས་བྱང་ཆུབ་བར་དུ་བདག་ནི་སྐྱབས་སུ་མཆི་གསུངས་པ་ནང་བཞིན་ཏེ་ནེ་སངས་རྒྱས་ཆོས་དགེ་འདུན་བླ་མ་ཡི་དམ་མཁའ་འགྲོ་ཀུན་ཏེ་ནེ་ང་དང་སྐྱབས་ཡུལ་ལ་བསྒོམས་ཏེ། ཏེ་ནེ་ང་དང་བསམ་བློ་བཏང་ཅེས་པོ་ཀ་ཟུག་ཞིག་ཐུགས་བསམ་སལ་དགོས་ནོག་ཞུ་ན། ཏེ་ནེ་བདག་དང་མཐའ་ཡས་པའི་སེམས་ཅན་རྣམས། དུས་འདི་ནས་བཟུང་སྟེ་ཇི་སྲིད་ཏེ་ནེ་རྫོགས་པའི་སངས་རྒྱས་སི་གོ་འཕང་མ་ཐོབ་ཚུག་པ། འོ་ཏེ་ནེ་ང་ཞའི་སྐྱབས་ཡུལ་ཏེ་ནེ་ངེ་ཞའི་སྐྱབས་བཅོལ་ལ། ཏེ་སོང་པ་སང་ཏེ་ནེ་ངེ་ཞའི་སྐྱབས་པ་མཛད་ཅིག་བསམ་སྟེ། ཏེ་ནེ་ང་དང་ཏེ་ཟུག་གི་སྐྱབས་འགྲོ་ཞིག་མཛད། ཏེ་ནེ་སེམས་བསྐྱེད་ལ། བདག་གིས་དགེ་སྦྱོར་བགྱིས་པའི་བསོད་ནམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་གསུངས་པ་ནང་བཞིན། ཏེ་ནེ་ད་བདག་གིས་རྗེ་བཙུན་མི་ལ་རས་པའི་ད་གནས་སྐབས་དུས་དག་ས་ང་དང་ད་རྗེ་བཙུན་མི་ལ་རས་པའི་རྣམ་ཐར་ཉན་ཟ་ནེ་ཏེ་སྐབས་པོ་ཨིན་པ་སང་ད་ཏེ་ཕི་ཞུས་ཏེ་ནོག་མ་གཏོགས་པ་གཞན་ནི་ངེ་ཞ་ནེ་ད་དུས་རྒྱུན་དུ་དགེ་བ་ཅིག་མཛད་ན་མཛད་ད་ཡོད་ན་ཡང་ཏེ་དང་ཏེ་གཙོ་བོ་ཅོས་ཏེ་ཏེ་ནེ་ང་དང་ཐུགས་བསམ་སལ་ཅེས་ལ། ད་དག་ས་གཙོ་བོ་ང་དང་རྗེ་བཙུན་མི་ལ་རས་པའི་རྣམ་ཐར་ཉན་ཅེས་སི་ཏེ་ནེ་སྐབས་སོང་པ་སང་ཏེ་ནེ་ང་དང་ད་རྗེ་བཙུན་མི་ལ་རས་པའི་རྣམ་ཐར་ཉན་པ་ལ་སོགས་པའི་དགེ་བའི་རྩ་བ་ཅི་དང་ཅི་ཞིག་བསགས་ན་ཡང་ཏེ་ནེ་ཏེ་ཀུན་སེམས་ཅན་ནི་དོན་དུ་རྫོགས་པའི་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ་ཨིན་བསམ་སྟེ་ཏེ་ཟུག་གི་ཏེ་ནེ་བསམ་པ་རྣམ་པར་དག་པ་ཞིག་སལ་ཏེ་ཏེ་ནེ་ང་དང་ཉན་དགོས་པ་སང་འོ་ད་ཏེ་ཟུག་གི་ཐུགས་བསམ་སལ་ཟེར་ཏེ་ཞུ་ཅེས་ཨིན། བྱང་ཕྱོགས་མུན་པའི་སྨག་རུམ་ན། གངས་ལ་ཉི་མ་ཤར་འདྲ་བ། ཐོས་པ་དགའ་ཞེས་བྱ་བ་ཡི། སྐྱེས་བུ་དེ་ལ་གསོལ་བ་འདེབས། ད་རྗེ་བཙུན་མི་ལ་རས་པ་ཁོང་ངི་ཚེ་གཅིག་ལུས་གཅིག་ལ་ཏེ་ནེ་སངས་རྒྱས་ཅེས་སི་ཕི་ཡ་ཏེ་ནེ་བརྩོན་འགྲུས་དྲག་པོ་བཙུགས་ཤིང་མཛད་དེ་ཏེ་ནེ་ཏེ་ཙོགས་སི་བརྩོན་འགྲུས་ཏེ་ནེ་ང་ཞ་ཡང་ཐོབ་པར་བྱིན་གྱིས་བརླབ་ཏུ་གསོལ་བསམ་སྟེ་རྗེ་བཙུན་མི་ལ་གསོལ་བ་བཏབ་པ་མཛད། ཏེ་ནེ་ད་མདང་ངི་ཏེ་ནེ་རྣམ་ཐར་ནང་ནེ་ད་ང་དང་མཁྱེན་དགོས་ཤེས་མ་མང་པོ་འདུག་ཡ་ལེ། ཏེ་སོང་པ་སང་ད་ངས་ཚེ་མགྱོགས་ས་རེ་ཏེ་ནེ་མདོར་བསྡུས་པའི་ཚུལ་དུ་ཞུས་ན། ཏེ་ནེ་ཁོང་ངི་ད་ཡོལ་མོ་སྒང་ལ་བཞུགས་ཏེ་ཡོད་ས་ནེ་ད་ཏེ་ཀ་སློབ་མ་ཁོང་ངི་སློབ་མ་ལྔ་ཡོད་ཀྱག་པ་ཏེ་སེ། ཏེ་ནེ་ད་ཉམས་ལེན་ ཅོ་ཟ་ནེ་འོ་ད་གདམས་ངག་གུན་ཏེ་ནེ་ང་དང་མ་ནོར་བར་ཉམས་སུ་ལེན་ཅེས་སི་ཕི་ཡ་ཏེ་ནེ་ད་ལམ་ཁན་ཙོགས་ཏེ་རྩ་བའི་བླ་མ་ཏེ་ནེ་གསོལ་བ་ཕུར་ཚུགས་སུ་བཏབ་ཅེས་པོ་ད་ཏེ་སང་ལྷག་ཞིག་མེད་ཀྱག་ག་ཟེར་ཏེ་ཞུས་པ་སང་། ཏེ་ནེ་རྗེ་བཙུན་མི་ལ་རས་པས་ད་ཏེ་ང་དང་ལམ་མི་རྩ་བ་ཙོགས་པོ་ཏེ་ཨིན་ནོག་པ་ལ། བླ་མ་གསོལ་བ་བཏབ་ཅེས་པོ་ཨིན་ནོག། ཨིན་ན་ཡང་ཏེ་ནེ་ཏེ་ཡན་ལག་གི་ད་ཡང་ཆ་ཁ་ཅིག་ཚང་དགོས་ཤེས་ཤིག་ཡོད་ཀྱག། ཏེ་ཨི་ཟུག་ཨི་ཟུག་ཨིན་ནོག་ཟེར་ཏེ་ཏེ་ནེ་ཁོང་གསུངས་འདུག་ཨ། ད་ཅི་དགོས་ཤེས་ཀྱག་ཟེར་ན་བླ་མ་དང་ཏེ་ན་ཙོགས་ལ་གདམས་ངག། ཏེ་ན་ཙོགས་ལ་ད་སློབ་མ་སྙིང་རུས་སྡུག་སྲན་དད་པ་ཤེས་རབ་སྙིང་རྗེ་ད་མི་གཞི་བཟང་པོ། ད་ཏེ་གུན་སྤྱིར་བཏང་ནེ་ང་དང་རྒྱུན་གྱི་ལམ་ཁན་ཏེ་ཏེ་ཨིན་ནོག་ཨ་ལ། ད་ཡན་ལག་གི་ཏེ་ནེ་ང་དང་ཅི་ཤ་ད་ལམ་ཁན་དྲུག་གསུངས་ཏེ་ཀྱག་པོ། ལམ་ཁན་དྲུག། ད་ཏེ་ཅི་ནོག་ཟེར་ན་ང་དང་འདུ་འཛི་མེད་པའི་ཏེ་ནེ་ཅིག་དབེན་པའི་རི་ཁྲོད་ལ་སོགས་པ་བསྟེན་ཅེས་པོ་ཅིག། ཏེ་ནེ་ང་དང་ད་བླ་མ་ཏེ་བླ་མ་གྲུབ་ཐོབ་ཞིག་བསྟེན་དགོས་ཤེས་གཉིས། ཏེ་ནེ་ང་དང་ཅིག་དད་པ་ཏེ་བརྟན་པོ་ཞིག། དད་པ་ཏེ་ད་ཅིག་ཡང་དད་པ་ཅོས་ཏེ་ཡང་ཧ་ལམ་ཞིག་སྐྱོ་ཆ་ཅེས་ཡང་ཧ་ལམ་ཞིག་ངལ་ཆ་ཅེས་སོགས་ཏེ་ཟུག་མེད་ཁན་ནི་ཏེ་དད་པ་བརྟན་པོ་ཞིག། ཏེ་བོ་དང་ང་དང་གསུམ། ཏེ་ནེ་ ད་དབང་པོ་རྣམ་ལྔའི་རྟོག་པ་གསུངས་འདུག། ད་དབང་པོ་རྣམ་ལྔའི་རྟོག་པ་ཟེར་ན་ང་དང་ད་མིག་རྣ་བ་སྣ་ལྕེ་ལུས། འོ་ད་དེ་ཡི་དེ་ནི་རྣམ་པར་རྟོག་པ་དེ་ཡང་ང་དང་ད་དགོས་ཤེས་ཁག་ཅན་ཅིག་འདུག། དེ་དང་བཞི། དེ་ན་ཙོགས་ལ་དེ་ནི་བཀའ་བརྒྱུད་བླ་མའི་ད་ཞལ་གདམས་དེ་ཡང་ཁག་ཅན་ཅིག་ཡིན། དེ་སོང་པ་སང་དེ་ལྔ། དེ་ནི་སྐྱབས་ཡུལ་དཀོན་མཆོག་གསུམ་པོ། འོ་ད་དེ་ཙོགས་སེ་ད་ལམ་མཁན་རྣམ་པ་དྲུག་དེ་ང་དང་བསྟེན་དགོས་ཟེར་ན་ལ། འོ་དེ་ཟུག་ཅིག་ང་དང་བསྟེན་ཐུབ་ན། ད་རྩ་བའི་ང་དང་རྩ་བའི་བླ་མ་གསོལ་བ་བཏབ་ཅེས་དེ་ཁ་ཐོག་དེ་ཙོགས་སེ་དེ་ནི་ལམ་མཁན་ང་དང་དྲུག་དེ་བསྟེན་ན་དེ་ནི་རྣལ་འབྱོར་པ་ང་དང་ཉམས་ལེན་ཅོ་མཁན་སུ་ཡིན་ན་དེ་བོ་དེ་བདེ་ཆེན་ནི་ཐང་སླེབས་ཐུབ་ཡིན་གསུངས་ཏེ་འདུག། འོ་ད་དེ་ང་དང་ནམ་རྒྱུན་ཉམས་ལེན་ཅོ་མཁན་ཅིག་ཡིན་ན་ད་ང་དང་མཁྱེན་དགོས་ཤེས་ཁག་ཅན་ཅིག་འདུག། དེ་སོང་པ་སང་དེ་ཅིག་ཞུས་ཏེ་ཡིན། དེ་ནས་ཡང་ཅིག་ཅི་འདུག་ཞུ་ན། དེ་ནི་ད་སློབ་མ་ཁོང་ནས་ཞུས་ཀྱག་པ་ལ། ད་བླ་མ་ཉེ་རང་ནི་དེ་ནི་ཅིག་སྒོམ་ལ་སྒོམ་ཉམས་ཆ་ཅེས་སོགས་སྒོམ་ཅིག་ཅི་ཤ་ད་ཅིག་ཐུགས་ཆ་ཅེས་སོགས་དེ་ཟུག་ནི་འོང་མི་ཅེས་འདུག། དེ་སོང་པ་སང་ད་ང་ཅི་ཡུལ་ལ་ཕེབས་ཏེ་དེ་ནི་སྦྱིན་བདག་གུན་ནི་ཚོགས་བསོད་ནམས་བསགས་ཅེས་སི་ཕི་ཡ་ཁོང་ནི་ད་ཅིག་ཕུལ་ཁན་ནི་བསོད་སྙོམས་ཚོགས་ཡིན་འགྲོ། ད་དེ་གུན་བཞེས་ཏེ་དེ་ནི་སེམས་ཅན་ལ་ཆོས་འཁོར་སྐོར་ར་བསྐོར་ཅེས་སི་ཕི་ཡ་ང་ཅི་ཡུལ་ལ་སྐྱོད་ད་མཛད། དེ་ཀ་བཞུགས་པ་མཛད་ཟེར་ཏེ་ཞུས་པ་སང་དེ་རྗེ་བཙུན་མི་ལ་རས་པས། དེ་ནི་ང་རི་ཁྲོད་དུ་བསྡད་དེ་སྒོམ་རྒྱབ་ཅེས་པོ་ཡིན་ན་དེ་ནི་སེམས་ཅན་ནི་དོན་ཡིན་ཨ་ལ། ང་རང་ཡང་སྒོམ་མ་དེ་ཅང་ཉམས་ཅེས་ཤིག་མེད་ན་ཡང་དེ་ནི་སྒོམ་ཆེན་པ་རི་ཡ་བསྡད་ཅེས་པོ་དེ་ནི་སྒོམ་ཆེན་པ་བོ་ནི་དཔའ་ཚུལ་ཡིན་ནོག་གསུངས་ཀྱག་པ། ད་དེ་ག་ནས་ང་དང་ཡོན་ཏན་ལེན་དགོས་ཤེས་ཅན་ཅིག་ཅི་འདུག་ཞུ་ན། ད་སྤྱིར་བཏང་ན་ང་དང་མདང་དེ་རིང་དུས་ཚོད་ལ་དེ་ཅིག་མཚམས་མ་བསྡད་ན་དེ་ནི་ཁ་ཅིག་ལོ་གསུམ་ཨ་ལ། ད་མང་པོ་བསྡད་ན་ལོ་དྲུག། ཡང་དེ་ཙམ་མང་བསྡད་ན་ལོ་བདུན་བརྒྱད་དགུ་བཅུ་ཞིག་འདུག་ཟེར་ན་དེ་ནི་ཡུལ་ལ་བབས་ཏེ་དེ་ནི་ཅིག་བླ་མ་གྲྭ་པ་ཙོགས་ཨ་ལ། ཅིག་ཆོས་བཤད་བཏང་ཙོགས་རིགས་དང་ཅིག་དབང་བསྐུར་ར་ཙོགས་རིགས་དང་དེ་ཚོ་གི་བཅོས་ཏེ་ཡུལ་ལ་འདུག་སྟངས་འདུག། འོ་ད་དེ་བོ་ད་ང་དང་རྗེ་བཙུན་མི་ལ་རས་པའི་གསུང་སྟངས་ཡི་གསུང་སྟངས་ལྟར་ན་མ་འགྲིག་ཡིན་ཅིག་འདུག། དེ་གསུངས་འདུག། སྤྱིར་བཏང་ནི་རི་ཁྲོད་ལ་འདུག་སྟེ་དེ་ནི་སྒོམ་རྒྱབ་ཅེས་པོ་དེ་ན་སེམས་ཅན་ནི་དོན་ཡིན་གསུངས་འདུག། ཨ་ནི་མེད་སེམས་ཅན་ནི་དོན་ཟེར་ན་གཅིག་གི་མདུན་ན་སོང་སྟེ་ཆོས་བཤད་ཅིག་བཏང་དགོས་ཤེས་ཅང་མེད་གསུངས་འདུག། དེ་ནས་གཉིས་པའི་ཆ་ནས་སྒོམ་ཆེན་པ་གུན་ཅང་སྒོམ་ལ་ཅིག་ཅི་བཞག་མ་སྒོམ་ན་དེ་ནི་ཉམས་ཆ་ཅེས་ཙོགས་དེ་ཟུག་མེད་ན་ཡང་སྒོམ་ཆེན་པ་རི་ཁྲོད་ཁོ་རང་འདུག་ཅེས་པོ་སྒོམ་ཆེན་པ་གུན་ནི་དཔའ་ཚུལ་ཡིན་གསུངས་ནས་འདུག། དེ་སོང་པ་སང་ཙམ་ཅིག་ཁོ་རང་སྒོམ་ཡར་རྒྱས་སོང་འདུག། ཙམ་ཅིག་སྒོམ་ཐབས་མཁས་པོ་ཞིག་སོང་འདུག་ཡིན་ན་ཡང་དེ་ནི་རི་ཁྲོད་ནས་བབས་ཏེ་མ་ཆ། རི་ཁྲོད་ཁོ་རང་བསྡད་དེ་དེ་ནི་ཉམས་ལེན་བཅོས་གསུངས་འདུག། ད་དེ་སོང་པ་སང་ང་དང་དེ་ནི་ཚང་མ་འདུག་སྐར་འོང་། དེ་ནི་ལོ་གསུམ་ཟླ་གསུམ་ཟེར་དུ་དེ་ཚོ་ཅིག་ཚར་ཅིག་དེ་ནི་ད་འགྲིག་དེ་འགྲིག་ན་བསམ་སྟེ་དེ་ཚོ་ཡང་མ་བཞུགས་ས། ད་གང་ལྟར་ཚེ་དང་སྒྲུབ་པ་མཉམ་པ་ཟེར་ཏེ་འོ་ཁོ་རང་མི་ཚེ་ཁོ་རང་ཤི་ཤི་ཚུགས་པ་དེ་རི་ཁྲོད་ལ་འདུག་སྟེ་དེ་ནི་སྒོམ་ཉམས་ལེན་བཅོ་ཅེས་པོ་ཁག་ཅན་ཡིན་མཁན་དེ་ད་གང་ལྟར་འོ་ཡིན་ཟེར། དག་ས་ངའི་གོང་དུ་ཅིག་མ་བརྗོད་ས་འོ་ད་འོ་དེ་ཟེར་ད་འདུག་ག། དེ་སོང་པ་སང་དེ་ཁ་ནས་ང་དང་བློ་སྐྱེད་ལེན་དགོས་ཤེས་ཅན་དེ་ཚོ་ཞིག་འདུག་བསམ། དེ་ནི་དེ་ཙམ་མ་ཚད་པའི་དེ་ནི་ང་དང་རྒྱལ་བ་རྒོད་ཚང་པ་ཁོང་ང་དེ་ནི་ཁོང་བླ་མ་འགྲོ་བའི་མགོན་པོ་གཙང་པ་རྒྱ་རས་ཟེར། ད་ཁྱོད་རང་མ་འོངས་པ་དེ་ནི་ཅིག་སློབ་མ་གུན་ཆོས་བཤད་ཅེས་སི་ཕི་ཡ་ཁྱོད་རང་ཡུལ་ལ་བབས་ཏེ་དེ་ནི་སློབ་མ་རྩ་ལ་མ་ཆ་ལ་སློབ་མའི་རྒྱབ་པ་མ་རྒྱུག། འོ་ཁྱོད་རང་རི་ཁྲོད་དབེན་པའི་རི་ཁྲོད་ལ་འདུག་སྟེ་སྒོམ་ཉམས་ལེན་བཅོས། འོ་དེ་ནི་དབེན་པའི་རི་ཁྲོད་ཁྱོད་རང་བསྡད་ས་གལ་ཏེ་སློབ་མ་ཆོས་ཞུ་མཁན་རིགས་ཡོང་ན་དེ་གུན་ད་ཐུགས་བརྩེ་བའི་སྒོ་ནས་སྐྱོང་མ་གཏོགས་པ་གི་དེ་ནི་ཅིག་ཆོས་བཤད་ཅེས་སི་ཕི་ཡ་ཁྱོད་རང་དེ་སློབ་མ་གུན་ནི་རྒྱབ་པ་རྒྱུག་སྟེ་མ་ཆ་ཨ་ལ་ཡུལ་ལ་བཞུགས་ཏེ་མ་ཆ། དེ་སོང་པ་སང་རི་ཁྲོད་ཁོ་རང་བསྡད་དེ་དེ་ནི་དེ་ཀ་ཁྱོད་རང་སློབ་མ་ཆོས་ཞུ་མཁན་སུ་ཡོད་ན་དེ་གུན་སྐྱོང་ན་འགྲིག་གསུངས་ཏེ། འོ་ད་དེ་ཟེར་ང་དང་ཙམ་ཞིག་ང་དང་ཅིག་རྟོགས་པ་མཐར་ཐུག་པ་ཞིག་ཆ་ན་ཡང་ཡུལ་ལ་བབས་ཏེ་མ་ཆ་གསུངས་འདུག་ཨ། ཁོ་རང་དབེན་པའི་རི་ཁྲོད་ལ་འདུག་སྟེ་དེ་ནི་དེ་ཀ་དེ་ནི་ཆོས་ཞུ་མཁན་རིགས་ཡོང་ན་དེ་གུན་ཐུགས་བརྩེ་བ་ཆེན་པོའི་སྒོ་ནས་འོ་སྐྱོང་གསུངས་པ་སང་ང་དང་ད་དེ་ཟུག་ཞིག་འོ་ང་དང་ཆོས་ཅེས་ད་སྒོམ་ཉམས་ལེན་མཐར་ཕྱིན་མཁན་གུན་ནི་མཐར་ཕྱིན་མཁན་གུན་ཡིན་ད་ཡིན་ན་ད་དེ་ཟུག་མཛད་དགོས་ཤེས་ཡིན་ད་ཡིན་ཏེ། དེ་ནས་ ལྷག་པར་དུ་དེ་སང་ལྷག་ག་དེ་ནི་ང་དང་ཅི་ཞག་སྒོམ་ཉམས་ལེན་མཐར་མ་འཁྱོལ་མཁན་ཅིག་ད་ལོ་གསུམ་ཟླ་གསུམ་ཙོགས་དེ་ཚོ་ཞིག་བསྡད་པ་སང་དེ་ད་འགྲིག་དེ་ཡིན་ག་ན་བསམ་སྟེ་དེ་ཚོ་ཆ་མཁན་ཧ་ཅང་གི་དེ་ནི་ང་དང་དེ་ཙོགས་སི་གནས་ཚུལ་ཀུན་མཁྱེན་དགོས་ཤེས་ཁག་ཅན་འདུག་ག། འོ་དེ་སོང་པ་སང་དེ་ཡི་ག་དེ་ཞུས་ཏེ་ཡིན། དེ་ནི་ཁོང་རང་མགུར་ནང་གསུངས་ཏེ་འདུག་ག། སིང་ག་ལ་ཡི་ནགས་གསེབ་ན། མི་ལ་རས་པས་སྟོང་ཉིད་སྒོམ། སྒོམ་ཤོར་གྱིས་དོགས་པ་མ་ལགས་ཏེ། སྒོམ་ཡུན་དུ་སྲིང་བ་དཔའ་ཚུལ་ཡིན་གསུངས་ཏེ་འདུག་ག། འོ་དེ་སོང་པ་སང་དེ་ནི་ང་དང་ཅིག་ད་རྗེ་བཙུན་མི་ལ་རས་པ་ཙོགས་ཁོང་ངོ་ནང་དེ་ཡུལ་ལ་བབས་ཏེ་མ་ཆ་དབེན་པའི་རི་ལ་སྒོམ་སྟེ་འདུག་ན་ད་དེ་ནི་ང་དང་ཙོགས་ད་ཧ་ཅང་ཅང་མ་ནི་ཟེར་དགོས་ཤེས་མེད་མཁན་དེ་ཚོ་ཞིག་འདུག་ཨ། དེ་སོང་པ་སང་དེ་ག་ནི་ང་དང་ད་བློ་སྐྱེད་དེ་ཚོ་ཞིག་ལེན་ཏེ་དེ་ནི་ང་དང་ཉམས་ལེན་ཅོ་ཅེས་འོ་ད་དེ་ཁག་ཅན་འདུག་བསམ། དེ་ནས་ཡང་ཅིག་ཅིག་ཏུ་ཞུ་ན་དེ་ཡོག་དེ་ནི་ཁོང་མགུར་ཞིག་གི་ནང་ང་། ང་སྐྱོ་ཡི་དོགས་ནས་གྲོགས་ཤིག་བཙལ། གྲོགས་ནི་བདེ་སྟོང་རྒྱུན་གྱི་གྲོགས། ད་སྐྱོ་ཡི་དོགས་པ་ང་ལ་མེད་གསུངས་འདུག་ཨ། ད་གང་ལྟར་གསུང་ཅེས་པོ་ཅི་གསུངས་འདུག། དེ་ནི་ང་རང་ཡང་ད་ཅིག་སེམས་སྐྱོ་ནོག་བསམ་སྟེ་དེ་ཚོ་དོགས་པ་ཙོགས་སྐྱེས་ཏེ་ངས་གྲོགས་ཤིག་བཙལ་པིན་གསུངས་འདུག་ཨ། གྲོགས་ཅི་བཙལ་པིན་ཟེར་ན་བདེ་སྟོང་རྒྱུན་ཆད་མེད་པའི་གྲོགས་ཤིག་བཙལ་པིན། དེ་སོང་པ་སང་ད་ང་འོ་སེམས་སྐྱོ་ཅེས་རག་བསམ་པའི་དེ་ཚོའི་དོགས་པ་ང་ལ་བབ་མེད་གསུངས་འདུག་ཨ། དེ་སོང་པ་སང་ད་ང་ད་ཨི་ཁ་ནས་ཡོན་ཏན་ལེན་དགོས་ཤེས་ཅན་ཅི་འདུག་ཞུ་ན་ད་གཅིག་ད་ནི་འཇིག་རྟེན་པའི་ནང་ང་ད་ང་ད་ཅིག་སེམས་སྐྱོ་ན་དེ་ནི་ཅིག་གྲོགས་ད་མཛའ་བོ་མཛའ་མོ་ཁོང་ང་ད་ད་ཡ་ཏོ་ཚོ་བས་ན་སྐྱོ་བ་སེལ་ཅེས་ཟེར་བས། ད་ང་ད་ངོ་མ་ཁོ་རང་བཅོས་ན་ད་གཅིག་པུ་འདུག་སྟེ་དེ་ནི་སོ་སོས་སྒོམ་ཉམས་ལེན་ཅིག་བཅོས་ཏེ། དེ་ནས་སྒོམ་བརྒྱབ་སྟེ་དེ་ནས་ང་ད་སྒོམ་བརྒྱབ་པ་ཅིག་དེ་ནས་ང་ད་སེམས་ནང་ད་རྣམ་པར་རྟོག་པ་དེ་ཀུན་ཞི་ཆ་ཅིག་དེ་རང་བཞིན་ནི་བདེ་བ་ཞིག་ཡོད་ཀྱག། བདེ་བ་སྐྱིད་པོ་ཞིག། དེ་བོ་ང་ད་དེ་ནས་ཚོར་བཅུག་དེ་ཨ་ལ་ད་ང་ད་ཨིང་ལིཤ་ནང་ཟེར་ན་ཕིལ་བཅོ་ཟེར་ན་ཕིལ་བཅོ་ཅེས། འོ་ད་དེ་ཚོ་ང་ད་བདེ་བ་དེ་ཚོར་བཅུག་སྟེ་དེ་ནས་དེ་བདེ་བ་དེ་ང་ད་སྐྱོང་ཅེས། དེ་བདེ་བ་དེ་ང་ད་སྐྱོང་ཐུབ་ན་དེ་ནས་མ་ནས་ང་ད་གྲོགས་གཞན་མ་སོང་དགོས་ཤེས་མེད་ཀྱག། སོ་སོའི་སྐྱོ་བ་སེལ་ཅེས་སི་ཕིའ། འོ་སོ་སོའི་སྐྱོ་བ་སྐྱེ་ཅིག་དེ་ནས་ང་ད་སྒོམ་རྒྱབ་སྒོམ་རྒྱབ་པ་ཅིག་དེ་ཚོའི་བདེ་བ་དེ་བདེ་བ་ཞིག་སྐྱེ་ཅེས་ཟེར་ཀྱག། དེ་བདེ་བ་བོ་ང་ད་ཚོར་བཅུག་ཕིལ་བཅོས་མེ་སུས་བཅོས། འོ་དེ་ཚོ་གི་དེ་ནས་ང་ད་ཚོར་ཅིག་ཡང་ང་ད་དེ་ཞེན་ཆ་ན་འགྲིག་ག་མེད་ཀྱག། བདེ་བ་དེ་ཨ་ལ་དེ་བདེ་བ་དེ་ཞེན་མི་ཆ་ཅེས། ད་བདེ་བ་དེ་སྐྱེ་ཅིག་བདེ་བ་དེ་ང་ད་ཚོར་བཅུག། ཡིན་ན་ཡང་དེ་བདེ་བ་དེ་ང་ད་ཅིག་རང་བཞིན་ནི་མ་གྲུབ་པ་སྟོང་པ་ཡིན་མཁན་སྟོང་པ་ཉིད་ཡིན་མཁན་དེ་བོ་ང་ད་ཧ་གོ་དགོས་ཤེས། དེ་ཟུག་ཞིག་ཧ་གོ་ཐུབ་ན་དེ་ནི་ང་ད་བདེ་སྟོང་ངི་ཉམས་ལེན་ཟེར་མཁན་པོ་འགྱུར་ཆ་ཚུལ་ལ་གོ། དེ་སོང་པ་སང་ད་རྗེ་བཙུན་མི་ལ་རས་པས་གསུངས་འདུག། ང་སྐྱོ་ཡི་དོགས་ནས་གྲོགས་ཤིག་བཙལ། གྲོགས་ནི་བདེ་སྟོང་རྒྱུན་གྱི་གྲོགས། དེ་སོང་པ་སང་ད་བདེ་སྟོང་གསུང་དགོས་ཤེས་པོ་ང་ད་བདེ་བ་བོ་ང་ད་དེ་སྒོམ་ཞིག་རྒྱབ་པ་ཅིག་བདེ་བ་ཞིག་སྐྱེ་ནོག་པ། དེ་བདེ་བ་འོ་དེ་ནི་ཞེན་ཆགས་མི་སྐྱེ་ཅེས་ཕིའ་ང་ད་ཅི་དགོས་ས་ནོག་ཟེར་ན་དེ་ནི་ང་ད་དེ་བདེ་བ་བོ་སྟོང་པ་ཉིད་ཡིན་མཁན་ང་ད་ཤེས་དགོས་ཤེས། འོ་ད་དེ་ཟུག་ཞིག་ང་ད་ཤེས་ཐུབ་ན་དེ་ནི་བདེ་སྟོང་ཟུང་འཇུག་གི་ཉམས་ལེན་ཙོགས་སོང་སྟེ་དེ་ནི་ང་ད་ཅིག་གི་ཕི་ལོག་ནས་གྲོགས་མོ་ཞིག་ཕི་ལོག་ནས་ཡ་ཏོ་མཛའ་མོ་ཞིག་བཙལ་དགོས་ཤེས་མེད་ཀྱག། འོ་དེ་ནི་ང་ད་ཅི་ཞག་བདེ་སྟོང་ངི་དེ་ནི་མཛའ་བོ་མཛའ་མོ་དེ་ཡོད་པ་སང་དེ་ནི་ང་ད་སེམས་སྐྱོ་ཅེས་ཟེར་མ་ནི་དོགས་པ་དགོས་ཤེས་མེད་ཀྱག། ད་རྗེ་བཙུན་མི་ལ་གསུང་མཁན་ནང་བཞིན་འོ་གྲོགས་ནི་བདེ་སྟོང་རྒྱུན་གྱི་གྲོགས། ད་སྐྱོ་ཡི་དོགས་པ་ང་ལ་མེད་གསུངས་འདུག། འོ་དེ་སོང་པ་སང་དེ་ནི་ད་ང་ད་སྒོམ་རྒྱབ་སྟེ་བདེ་སྟོང་ངི་ཅི་ཞག་གྲོགས་ཤིག་ང་ད་བཙལ་དགོས་ཤེས་ཁག་ཅན་འདུག་བསམ། འོ་ད་དེ་ནི་ད་ང་ད་ཡོལ་མོ་གངས་རིའི་སྐོར་དེ་ང་ད་ཚར་ཏེ་ནོག་ཨ་ལ། ད་ཡོལ་མོ་གངས་རིའི་སྐོར་དེ་ཚར་ཏེ་ནོག། ད་ཡི་ཁ་ཉིན་ཞུ་བ་ཅི་ཡོད་ཟེར་ན་ཡོལ་མོ་གངས་རི་ད་དང་དག་ས་ང་དང་ད་བལ་ཡུལ་ནེ་པཱལ་ལ་ང་དང་གནས་མཇལ་ལ་ཆ་མཁན་ད་དང་དེ་རིང་མང་པོ་ཡོད་ཀྱག། ནེ་པཱལ་ལ་དེ་ནི་ང་དང་གནས་མཇལ་ལ་དེ་ནི་སྐྱོད་ད་ཡོད་ན་ཡོལ་མོ་གངས་ར་ག་ནི་མེད། སྐྱོད་ན་མ་དེ་ནི་གནས་བྱིན་རླབས་ཆེན་མོ་སངས་རྒྱས་བཅོམ་ལྡན་འདས་སི་དེ་ནི་ལུང་བསྟན་མཁན་ནི་གནས་ཡིན་པ་སང་མ་རྩ་ཆེན་ནོག་པ་ཨ་ལ། སྤྱིར་བཏང་ནས་དེ་ནི་སངས་རྒྱས་བཅོམ་ལྡན་འདས་སི་མདོ་ཕལ་པོ་ཆེ་ནི་ལུང་བསྟན་ན་མཛད་དེ་ཀྱག་གསུངས་འདུག་ཨ། འོ་དེ་ནི་དེ་ཙམ་མ་ཡིན་པ་ད་དག་ས་ང་དང་རྗེ་བཙུན་མི་ལ་རས་པ་དངོས་སུ་ཞབས་བཅགས་ཏེ་དེ་ཀ་སྒོམ་ཉམས་ལེན་མཛད་མཁན་ནི་གནས་ཤིག་ཡིན་པ་སང་དེ་ནི་ཁྱད་པར་དུ་ང་དང་ཅིག་གནས་བྱིན་རླབས་ཅན་ཞིག་ཡིན་པ་སང་དེ་ནི་ང་དང་དག་ས་ད་ ཆ་ཅེས་ཡོད་ཟ་ནེ་ང་དང་ཏེ་ནེ་མ་ཆ་ན་ཏེ་ནེ་ང་དང་སོ་སོ་བསོད་བདེ་མེད་ཁན་ཙོགས་ཤིག་སོང་པ་སང་། ད་ནེ་པ་ལ་གནས་མཇལ་ལ་སྐྱོད་ཁན་ཡོད་ན་ནི་ཀ་ནེ་མེད་ཏེ་ཀ་སྐྱོད་ཟེར་ཏེ་ཞུ་ཅེས་ཨིན། ཏེ་ནེ་ད་ང་དང་དེ་རིང་རྣམ་ཐར་སོ་མ་ཙོགས་ཏེ་ཅི་ཞུ་ཅེས་ཨིན་ནོག་ཞུ་ན་ད་མདང་ཡུལ་མོ་གངས་རིའི་སྐོར་ཏེ་ཚར་ཏེ་ད་དེ་རིང་ཕུག་རོན་ལྷ་ཡི་བུ་མོ་མཆོད་པའི་སྐོར་ཏེ་ཞུ་ཅེས་ཨིན་ནོག། ད་ཏེ་ཀ་ཟུག་ཨིན་ནོག་ཞུ་ན་ད་རྗེ་བཙུན་མི་ལ་རས་པ་ཁོང་ཡུལ་མོ་གངས་རི་ནེ་ཏེ་ནེ་ཡི་དམ་ལྷ་ཡི་ལུང་བསྟན་ཁན་ནང་བཞིན་བོད་ལ་སྐྱོད་ཀྱག། བོད་ལ་སྐྱོད་དེ་ཏེ་ནེ་སྐུ་ཐང་ཟེར་སེ་ད་ཕུག་པ་ཞིག་ཅི་ལོ་ཟེར་སྐུ་ཐང་ཟེར་སེ་ད་ས་སྐྱ་ཅིག་གི་ཚུགས་པ། ད་ཏེ་དང་ཏེ་འི་ཕུག་པ་ཏེའང་ང་དང་ནེ་པ་ལ་ཡོད་ཀྱག་གསུངས་འདུག། ད་ཏེ་དག་ས་དང་ཏེ་ནེ་ཏེ་ས་སྐྱ་ཏེ་མིང་ཏེ་བཙུན་ཟེར་ཅིག་འདུག་པ། ད་ཉེ་ཞ་གལ་སྲིད་གནས་མཇལ་ལ་སྐྱོད་ཁན་ཡོད་ན་ཨིན་ན་ད་ཏེ་ཀ་གནས་མཇལ་ལ་ཆ་ཅེས་མ་ཁག་པོ་ཙོགས་ཅི་ཟེར་ན། སྤྱིར་བཏང་ནེ་ད་ག་རི་ནེ་ཆ་ན་ག་རི་ལམ་ཕེ་ཞིག་ཚུགས་པ་མ་ནེ་མེད་ཚུགས། ཏེ་ནེ་ཉི་མ་ཁ་ཅིག་འགྲུལ་ཏེ་ཆ་དགོས་ས་ཅིག་འདུག། ད་ཏེ་ཟུག་མ་ན་ཡང་པེ་ནེ་བེ་ནེ་ཡོད་ཁན་ན་ནི་ཏེ་ནེ་ཅི་ཆ་ཧ་ཝ་ཇ་ཧཱཛ་ད་གནམ་གྲུ་ཆུན་ཏེ་ཟུག་བུ་ཀིང་ཅོས་ཏེ་ད་ཏེ་གནམ་གྲུ་ཆུན་ན་བུ་ཀིང་ཅོས་ཏེ་ཆ་ན་མ་ནེ་འབུམ་འབུམ་ཁྱེར་ཅེས་འདུག་པ། ཏེ་སོང་པ་སང་ད་ཏེ་ཟུག་གི་ཆ་ག་ནང་ཡོད་ཅེས་འདུག། ཏེ་སོང་པ་སང་ད་ཏེ་ས་སྐྱ་ཏེ་ཙེ་ང་དང་མཇལ་ལ་ཆེན་བསམ་ན་ཡང་ཙེ་ཁག་པོ་ཡོད་ཁན། ཁག་པོ་ཡོད་ཅེས་འདུག། ཏེ་དག་ས་གོང་དུ་ཞུས་ཁན་ནང་ཡུལ་མོ་གངས་རི་ཏེ་ཁག་པོ་ཅང་མེད་ཀྱག་ཡ་ལེ། ཁོ་ཕལ་ཆེར་ཞག་གཅིག་གི་སླེབས་ཆ་མེད་རེད། འོ་ད་ཏེ་ཟུག་ཉེ་མོ་ཡོད་ཀྱག་ང་དང་བལ་ཡུལ་ཨ་ཟུག་ཀཏ་མན་ཌུ་ནེ། འོ་ད་འི་ནེ་པ་ལ་ཡོད་ཀྱག་པ་ཨིན་ནའང་ད་ཐག་རིང་ཞིག་ཡོད་ཚུགས། ད་སྔ་ལ་ད་ཏེ་ས་སྐྱ་ཏེ་མིང་ཡང་སྐུ་ཐང་ཞུ་ཅེས་འདུག་པ། ད་ཏེ་སྐུ་ཐང་ཡང་ཕུག་པ་ཞིག་འདུག་ཁོང་། ཏེ་གཅིག་པོ་ཏེ་ནེ་འོད་གསལ་ལི་ངང་ལ་བཞུགས་ཏེ་ཡོད་ཟ་ནེ། ཕུག་རོན་ཏེ་ནེ་ཅིག་གསེར་གྱི་རྣ་ཆ་ཡོད་ཁན་ཅིག་གསུངས་འདུག་པ། ད་ཕལ་ཆེར་ཅིག་གསེར་རྣ་ཅོག་ཡོད་ཁན་ཅིག་གསུངས་འདུག་མ་ནེ། འོ་ད་ཏེ་ཟུག་གི་ཕུག་རོན་ཅིག་སླེབས་ཏེ་གང་ལྟར་ཨ་ལ། ཏེ་རྗེ་བཙུན་མི་ལ་རས་པ་ཕྱག་ཕུལ་ཁན་ནི་ཚུལ་དུ་ཏེ་ནེ་ཁོ་རང་ལུས་ཏེ་མགོ་གུག་གུག་ཅོས་ཏེ་ཏེ་ནེ་རྗེ་བཙུན་མི་ལ་རས་པ་སྐོར་ར་མང་པོ་ཅོས་ཏེ་ཏེ་ནེ་ས་སྐྱ་གཙང་མ་ཞིག་ས་སྐྱ་གཙང་མ་ཡོད་སའི་ཏེ་ཅིག་བྲག་ཙོགས་ཤིག་ཁ་ཐོག་འཕུར་ཏེ་སོང་ཁན་ཅིག་འདུག། ཏེ་ནེ་རྗེ་བཙུན་མི་ལ་རས་པ་ད་ཅི་མི་མ་ཡིན་ནོག་ནི་ང་གདན་འདྲེན་ཞུས་ཏེ་ཡིན་ཁན་མ་ནེ་བསམ་སྟེ་ཏེ་ནེ་ཁོང་ཏེ་ཕུག་རོན་ས་སྐྱོད་ཀྱག། སྐྱོད་པ་སང་ཏེ་ནེ་ཏེ་ཀ་འབྲས་དཀར་པོ་མང་པོ་ཞིག་སྤུངས་ཏེ་ཡོད་ཚུགས། ཏེ་ནེ་ཏེ་ཕུག་རོན་ཏེ་སི་མཆུ་ཏོ་ཏེ་བཙུགས་ཏེ་ད་འབུལ་ཁན་ནི་ཚུལ་དུ། ཏེ་ནེ་སྔོན་མ་ཙོགས་ཡང་ཕྱག་ཕུལ་ཏེ་སྐོར་ར་ཅོས་ཏེ་འོ་ཏེ་ནེ་འཕུར་ཏེ་སོང་ཀྱག། སོང་པ་སང་ཏེ་ནེ་རྗེ་བཙུན་མི་ལ་རས་པས་ཁོང་ཡང་ཏེ་ནེ་ཐུགས་སྤྲོ་སོང་། ཏེ་ནེ་ཡ་མཚན་སྐྱེས་ཏེ་ཏེ་ནེ་མགུར་ཞིག་གསུང་ང་མཛད་ཀྱག། ཨེ་མ་ཧོ། དྲིན་ཅན་མར་པ་ལྷོ་བྲག་པ། སྙིང་ནས་དྲན་པ་སྙིང་དུ་སྒོམ། ཡང་ཡང་འབྲལ་མེད་གསོལ་བ་འདེབས། རང་སེམས་བླ་མ་འདྲེས་པ་བདེ། ཨ་ལ་ལ་སྣང་བ་གཤིས་ཀྱི་རང་བཞིན་འདི། སྐྱེ་མེད་ཆོས་སྐུར་ངོ་སྤྲད་པ། མ་བཅོས་ཆོས་སྐུའི་ངང་དུ་འདྲེས། ལྟ་བ་མཐོ་དམན་རྩིས་གདབ་མེད། སེམས་མ་བཅོས་པ་འདི་བདེ་མོར་གདའ། ད་གང་ལྟར་ཁོང་སེམས་མ་བཅོས་པར་ཨ་ལ་སེམས་མ་ནེ་བཟོ་བཅོས་མ་བརྒྱབ་པ་བཟོ་བོར་ཅེས་པོ་མ་སྐྱིད་པོ་རག་མ་བདེ་མོ་རག་གསུངས་ཏེ་ད་ཏེ་མགུར་གསུངས་འདུག། མགུར་རི་ད་མེན་པོའིནཊ་ཙོགས་ཏེ། སེམས་མ་བཅོས་པ་འདི་བདེ་མོར་གདའ། སྟོང་གསལ་སེམས་ཀྱི་རང་བཞིན་འདི། གསལ་སྟོང་རིག་པར་ངོ་སྤྲད་པ། མ་བཅོས་གཉུག་མའི་ངང་དུ་འདྲེས། སྒོམ་བཟང་ངན་གྱི་རྩིས་གདབ་བདག་ལ་མེད། སེམས་མ་བཅོས་པ་འདི་བདེ་མོར་གདའ། ཚོགས་དྲུག་རང་སར་དྭངས་པ་ལ། གཟུང་འཛིན་གཉིས་མེད་ངོ་སྤྲད་པ། བདེ་སྡུག་གཉིས་པོ་གཅིག་ཏུ་འདྲེས། མ་བཅོས་གཉུག་མའི་ངང་དུ་ལུས། སྤྱོད་པ་ཡིན་མིན་གྱི་རྩིས་གདབ་བདག་ལ་མེད། སེམས་མ་བཅོས་པ་འདི་བདེ་མོར་གདའ། འབྲས་བུ་ཆོས་སྐུའི་རང་བཞིན་འདི། སྣ་ཚོགས་སྤྲུལ་སྐུར་ངོ་སྤྲད་པ། ཐུག་ཕྲད་དྲན་གྲོལ་གྱི་ངང་དུ་འདྲེས། འབྲས་བུ་ཚུར་ཤོག་གི་ཡིད་སྨོན་བདག་ལ་མེད། སེམས་མ་བཅོས་པ་འདི་བདེ་མོར་གདའ་ཟེར་ཏེ། འོ་ད་དེ་ཚོ་མགུར་ཞིག་གསུངས་ཀྱག། དེ་ནས་མགུར་གསུངས་ཏེ་སྟིང་ནས། དེ་ནས་ད་ཅི་སྔ་ནས་དེ་ནས་ཕུག་རོན་ད་ཅི་སྔ་ལ་ཕུག་རོན་གཅིག་མ་ནི་མི་ཁྱབ། དེ་ཕུག་རོན་དེ་ད་འཕུར་ཏེ་སོང་སྟེ་དེ་ནས་ཡང་སྐྱར་ལོག་སྟེ་སླེབས་ཀྱག། ཡང་སྐྱར་ལོག་སྟེ་སླེབས་ཟ་ནས་ཁོང་དེ་ནས་ཕུག་རོན་བདུན་ཐམ་པ་ཡོད་ཚུགས། དེ་ནས་དེ་ཀ་ཡང་ལོག་སྟེ་སླེབས་ཏེ་དེ་ནས་རྗེ་བཙུན་མི་ལ་རས་པ་དེ་ནས་ཡང་སྔོན་མ་ཙོགས་དེ་ནས་ཕྱག་སྐོར་བ་བཅོ་ཚུགས། སྐོར་ར་རྒྱབ་པ་ཚུགས། སྐོར་ར་རྒྱབ་པ་སང་དེ་ནས་རྗེ་བཙུན་མི་ལ་རས་པའི་ཐུགས་ལ་ད་ཡི་གུན་ཀ་ན་མི་མ་ཡིན་པ་མི་མ་ཡིན་ཞིག་གང་ཡང་ཡིན་ཅི་འདུག། དེ་སོང་པ་སང་ད་ཁོང་ཅིག་གཏམ་དྲང་པོ་བཤད་ཅེས་འདུག་ག་མི་འདུག་ཅིག་ལྟ་ཡིན་བསམ་སྟེ། དེ་ནས་ཁོང་ད་ཁྱོད་ཅག་སུ་ཡིན། དེ་ནས་ཡི་ག་ཅི་ཡོངས་པིན་གསུངས་ཏེ་ཁོང་དྲི་བ་མཛད་ཀྱག། མཛད་པ་སང་དེ་ནས་དེ་ལྷའི་བུ་མོ་འོང་ནས་ཁོ་རང་འོང་ནས་རྫུ་འཕྲུལ་དེ་བཤིག་སྟེ། ད་ཅི་རྫུ་འཕྲུལ་བཅོས་ཏེ་དེ་ནས་ཁོང་ཕུག་རོན་ལ་སྤྲུལ་ཏེ་འདིར་ཀྱག་པ། དེ་འོང་དེ་རྫུ་འཕྲུལ་དེ་བཤིག་སྟེ་དེ་ནས་ཁོ་རང་འོང་ནས་ལུས་པོ། དེ་ནས་ལྷ་མོའི་གཟུགས་མཛེས་མོ་དེ་འོ་བསྟན་ཏེ། དེ་ནས་ད་ཅི་སྔོན་ལ་སླེབས་མཁན་དེ་གཙོ་མོ་ཙོགས་ཤིག་ཡིན་ཙོགས་པ་ད་ཁོང་ནང་ནས། དེ་ཟེར་ད་རྗེ་བཙུན་མི་ལ་རས་པ་ཞུས་ཀྱག། ད་ང་ཞ་ནི་ལྷ་ཡི་བུ་མོ་དེ་ཚོ་ཡིན། དེ་ནས་ཉེ་རང་དད་པ་སྐྱེས་ཏེ་ཆོས་ཞུ་ས་ཞུ་ཅེས་སི་ཕི་ཡི་ག་ཡོངས་པིན། དེ་སོང་པ་སང་ཉེ་རང་ཆོས་ཤིག་སལ་ལ་མཛད་ཟེར་ཏེ་ཞུས་ཀྱག། ཞུས་པ་སང་དེ་ནས་རྗེ་བཙུན་མི་ལ་རས་པས་ཡང་མགུར་ཞིག་གསུངས་ཀྱག། རྗེ་ངོ་མཚར་སྤྲུལ་པའི་བླ་མ་དེ། ཐུགས་རྗེ་མ་ཆུང་བྱིན་གྱིས་རློབས། ཁྱོད་བྱ་ཕུག་རོན་སྔོན་མོར་ལུས་སྟོན་པའི། རྣམ་འཕྲུལ་ཆོས་སྟོན་སྤྱོད་པ་ཅན། མཚར་སྡུག་ལྷ་ཡི་བུ་མོ་བརྒྱད། དཀར་པོའི་ལྷ་ཆོས་བྱེད་སྙམ་ན། གླུ་འདི་དོན་ཡིད་ལ་འཛིན་པར་ཞུ། ཟེར་ནས་ད་ཁྱོད་རང་ངོམ་ཅིག་འོ། དཀར་པོའི་ལྷ་ཆོས་ཤིག་བཅོ་སྙིང་བྲོ་ཡོད་ན་ནི་ད་ངས་ཨི་གླུ་སི་དོན་དག་གུན་ཁྱོད་རང་ངོམ་ནས་སེམས་མ་བོར་སོང་ད། སྤྱིར་འཇིག་རྟེན་སྲིད་པའི་བདེ་བ་འདི། སྐྱིད་སྐྱིད་འདྲ་ཡང་མྱུར་དུ་འབྲལ། སྒོས་མོ་བཙུན་བཟང་མོའི་ལྟ་བ་འདི། མཐོ་མཐོ་འདྲ་ཡང་ལྟ་སུ་མེད། འཁོར་བ་སྡུག་བསྔལ་གྱི་ཁྱིམ་ཐབ་འདི། ཐད་ཐད་འདྲ་ཡང་སྡུག་བསྔལ་མང་། རིགས་རྒྱུད་བཟང་པོའི་བུ་ཕྲུག་དེ། རང་ཁོས་མེད་ན་མྱ་ངན་ཆེ། བླ་མ་བཟང་པོའི་སློབ་མ་དེ། སྤྱོད་པ་ངན་ན་འཁོར་བར་ལྟུང་། ཕུག་རོན་སྤྲུལ་པའི་ལྷ་མོ་ཡིས། དམ་ཆོས་ཞུས་ཀྱང་ཡིད་ཆེས་དཀའ། ཅིས་ཀྱང་དམ་ཆོས་མཛད་པ་ན། འཇིག་རྟེན་འདི་ཡི་ཡོན་ཏན་ལ། ཉེས་པར་སྐྱོན་དུ་མཐོང་བ་དང་། ཚེ་འདིར་འབྱུང་བའི་རྐྱེན་ངན་དང་། བྱང་ཆུབ་གྲོགས་སུ་ཤེས་པར་མཛོད། མི་བདག་ལ་རྐྱེན་ངན་བཀའ་དྲིན་ཆེ། ཁྱེད་ཀྱང་དེ་བཞིན་ཤེས་པར་མཛོད། གསུངས་ཀྱག། གསུངས་པ་སང་དེ་ནས་ལྷ་མོ་དེ་གུན་ནས་ཡང་རྗེ་བཙུན་མི་ལ་རས་པ་ཞུས་ཀྱག། འོ་ད་དེ་ཟུག་ང་ཞའི་བཅོ་ཡིན་ཟེར་ཏེ་དེ་ནས་ཁོང་འོ་འཛུམ་བཅོས་ཏེ་ཡང་ཕྱག་སྐོར་བ་བཅོས་ཏེ། སྐོར་བ་བཅོས་ཏེ་དེ་ཟུག་འདུག་སྟེ་འདུག། དེ་ནས་རྗེ་བཙུན་མི་ལ་རས་པས་ཡང་དེ་འོ་ན་དྲིས་ཀྱག། དེ་ནས་ཁྱོད་ཅག་ཕུག་རོན་དུ་དེ་ནས་སྤྲུལ་ཏེ་ཡོང་ཅེས་པོ་ཅི་ཡིན་གསུངས་ཀྱག། གསུངས་པ་སང་དེ་ནས་ཁོང་ནས་ད་ཉེ་རང་ཡིན་ན་དེ་ནས་ཚེ་འདི་དང་དེ་ནས་རང་དོན་ནི་འཁྲི་བ་མ་ལ་རང་དོན་ནི་བསམ་བློ་རང་དོན་ནི་འཁྲི་བ་ཙོགས་པ་མེད་མཁན་མེད་ད། དེ་ནས་ཅིག་སེམས་ཅན་གཞན་ནི་དོན་དུ་ད་སངས་རྒྱས་སི་གོ་འཕང་སྒྲུབ་ཅེས་སི་ཕི་ཡ་དེ་ནས་ཅིག་གཡེང་བ་ཐམས་ཅད་སྤངས་ཏེ་དེ་ནས་ཉེ་རང་གཅིག་པོ་དེ་ནས་ཅིག་དུས་རྒྱུན་དུ་ཨ་ལ་བསམ་གཏན་ཁོ་ན་དེ་ནས་བཞུགས་ཏེ་དེ་ཟུག་མཛད་པ་སང་ཉེ་རང་དེ་མཛད་པ་དེ་ང་ཞ་དེ་ནས་ལྷ་ཡི་མིག་གིས་ད་མངོན་ཤེས་སི་ང་ཞའི་མཐོང་མཐོང་པ་སང་དེ་ནས་ང་ཞ་ཉེ་རང་དད་པ་སྐྱེས་ཏེ་དེ་ནས་ཉེ་རང་འོ་ས་ཆོས་ཞུ་བ་ཡོངས་པིན། དེ་ནས་ཆོས་ཞུ་བ་ཡོངས་ཟེར་ནས་ད་མི་སྡིག་ཅན་འོ་ནས་མི་མཐོང་ཅེས་སི་ཕི་ཡ་དེ་ནས་ང་ཞའི་ལུས་སྦས་ཏེ་དེ་ནས་ཅིག་གི་དེ་ཕུག་རོན་དུ་སྤྲུལ་ཏེ་དེ་ཟུག་ཡོངས་པིན། དེ་ནས་ད་རྗེ་བཙུན་མི་ལ་རས་པས་ཉེ་རང་ལྷ་ཡུལ་ལ་སྐྱོད་དེ་དེ་ནས་ཆོས་གསུང་ང་མཛད་ཟེར་ཏེ་ཞུས་ཀྱག་ཁོང་ནས། ཞུས་པ་སང་དེ་ནས་རྗེ་བཙུན་མི་ལ་རས་པས་ཅི་གསུངས་ཀྱག་ཞུ་ན། ད་ང་ཡིན་ན་མི་ཚེ་གང་པོ་མི་ཡུལ་དུ་བསྡད་དེ་དེ་ནས་འགྲོ་དོན་བཅོ་ཅེས་ཡིན། དེ་ནས་ང་ལྷ་ཡུལ་དུ་ཆ་ན་ཡང་དེ་ནས་ཅང་སྙིང་པོ་ཅང་མེད་ཀྱག་ལྷ་ཡུལ་ལ་ཡང་ཨ་ལ། དེ་སོང་པ་སང་ཅང་དགོས་ཤེས་ཤིག་མེད་ཀྱག། ད་གལ་ཏེ་ཅིག་ལྷ་ཡུལ་དུ་ང་ཅིག་སོང་སྟེ་ཆོས་ཤིག་བཤད་ན་ཡང་ཆོས་ང་ཨི་སང་དྲག་ཅིག་ང་བཤད་རྒྱུ་མེད་གསུངས་ཏེ། བཤད་རྒྱུ་མེད། དེ་སོང་པ་སང་ད་ཁྱོད་རང་ངོ་ནས་ ངའི་བཤད་མཁན་ཙོགས་ཉམས་སུ་ལོངས་གསུངས་ཏེ་ཡང་མགུར་ཞིག་གསུངས་མཛད་ཀྱག། ལྷོ་བྲག་མར་པའི་ཞབས་ལ་འདུད། ཕ་བླ་མའི་བྱིན་རླབས་དངོས་གྲུབ་ཞུ། ཁྱེད་ལྷ་ཡི་བུ་མོ་མཛེས་མ་བརྒྱད། འབྲས་དཀར་མོའི་དངོས་གྲུབ་བསམ་གཏན་ཟས། ཁམས་སོས་པར་གྱུར་པ་ཐུགས་དམ་འཕེལ། དྲིན་ལན་ཆོས་ཀྱིས་འཇལ་བ་ལ། སྙན་ལྷ་གནས་གསོན་ལ་ཡིད་འཇོག་མཛོད་ཟེར། ད་ཁྱོད་ཡོང་ནས་ང་ཕུལ་མཁན་ནི་འབྲས་དེ་ཟེར་ང་ཁམས་གསོ་ཅེས་དང་དེ་ནས་ཅིག་ཐུགས་དམ་འཕེལ་ཅེས་སི་ཕི་ཡ་མ་ཕན་ཐོགས། དེ་སོང་པ་སང་ད་ཁྱོད་ཅག་རང་དྲིན་ལན་དེ་ངས་ཆོས་བཤད་དེ་འཇལ་ཡིན། དེ་སོང་པ་སང་ད་ཁྱོད་རང་ནི་འོ་དེ་ན་ཆོག་སྙན་ཏེ་རྒྱལ་ལ་བཅོས་ཏེ་ས་ན་མཛད་གསུངས་འདུག། སྙན་ལྷ་གནས་གསོན་ལ་ཡིད་ལ་ཞོག། དཀར་པོ་ལྷ་ཡི་རྒྱལ་ས་དེ། འཛིན་རྒྱུ་བྱུང་ཡང་སྙིང་པོ་མེད། ལྷ་ཕྲུག་གཞོན་ནུ་བརྩེ་གདུང་དེ། སྣང་བ་སྐྱིད་ཀྱང་མྱུར་དུ་འབྲལ། མིག་འཕྲུལ་སྒྱུ་མའི་ཟོལ་ཟོག་དེ། ལོངས་སྤྱོད་ཆེ་ཡང་གཏོང་བའི་རྒྱུ། འགྲོ་དྲུག་འཁོར་བའི་སྡུག་བསྔལ་དེ། བསམ་ན་སྙིང་རླུང་དྲག་པོ་ལྡང་། ཁྱེད་དེ་ཕྱིར་ལྷ་ཆོས་བྱེད་བསམ་ན། སྐྱབས་དཀོན་མཆོག་གསུམ་ལ་གསོལ་བ་ཐོབ། འགྲོ་དྲུག་སེམས་ཅན་ཕ་མར་བསྒོམ། མཆོད་པ་བླ་མ་རྗེ་ལ་ཕུལ། སྦྱིན་པ་དབུལ་ཕོངས་རྣམས་ལ་ཐོངས། ད་དེ་ཀུན་ཆོས་བཤད། ཁྱོད་རང་ཨེ་ཟུག་ཟུག་ཅོས་གསུངས་ཏེ་ད་ཆོས་བཤད་ཚར་འདུག་ཨ། ད་དེ་ང་དང་མི་མཁྱེན་ཅི་ཅང་མི་རུང་། འོ་ད་སྦྱིན་པ་དབུལ་ཕོངས་རྣམས་ལ་ཐོངས། དགེ་བ་འགྲོ་དྲུག་དོན་དུ་བསྔོས། རྒྱུན་དུ་ནམ་འཆི་ཆ་མེད་བསྒོམ། རང་ལུས་ཡི་དམ་ལྷ་ཡི་ངང་། བརྒྱུད་པ་ཟབ་མོའི་སྔགས་ལ་གྱིས། རང་རིག་ཡེ་ཤེས་སྟོང་ཉིད་བསྒོམ། རྒྱུན་དུ་རང་སེམས་དཔང་དུ་བཙུགས་ཟེར། ད་རྒྱུན་དུ་ཁྱོད་རང་ནམ་འཆི་ཆ་མེད་དེ་རྒྱུན་དུ་བསྒོམ། དེ་ནས་ད་སོ་སོའི་ལུས་དེ་ཡི་དམ་གྱི་ལྷ་བསྒོམ། དེ་ནས་ངག་དེ་དོན་མེད་དེ་སྤེ་ར་བེ་ར་མ་བཏང་ང་དེ་ནས་ཡི་དམ་ལྷ་ཡི་ཁོ་རང་ད་བསྙེན་པ་ཅི་ཡིན་ན་ང་ལ་ད་སྤྱན་རས་གཟིགས་སྒོམ་མ་ཡོད་ན་སྤྱན་རས་གཟིགས་མ་ཎི། གུ་རུ་རིན་པོ་ཆེ་སྒོམ་མ་ན་གུ་རུ་རིན་པོ་ཆེ། བཛྲ་གུ་རུ་ཟེར་ཚོགས། ད་དེ་ལ་རྫོགས་ལ་ཅིག་བདེ་མཆོག་སྒོམ་མ་ན་འཁོར་ལོ་བདེ་མཆོག་གི་སྔགས། ཕག་མོ་སྒོམ་མ་ཡོད་ན་ཕག་མོའི་སྔགས། འོ་ད་དེ་ཚོགས་སེ་དེ་ནི་ངག་དེ་ཐ་མལ་དུ་མ་བོར་ར་དེ་ནི་གསང་སྔགས་ཟབ་མོའི་སྔགས་འདོན། དེ་ནི་ཤེས་པ་དེ་ཡང་ཁོ་ཐ་མལ་དུ་མ་བོར་ར་ཅིག་རང་རིག་ཡེ་ཤེས་ཀྱི་སྟོང་ཉིད་ཀུན་སྒོམ་གསུངས་འདུག། འོ་ད་དེ་ནས་དེ་ཚོ་གི་ཆོས་གསུངས་པ་སང་ད་ཆོས་ཟེར་ན་ད་མགུར་དེ་གསུངས་པ་སང་དེ་ནས་ཁོང་འོ་ནས་ད་ང་ཞ་མ་རིག་པའི་སེམས་ཅན་འོ་ཅིག་གི་སེམས་དང་མ་བྲལ་བ་སང་ད་ཅིག་སེམས་སྒྲིབ་པ་དང་མ་བྲལ་བ་སང་དེ་ནས་ཉོན་མོངས་པ་དང་བྲལ་ཅེས་མི་ནུག་ག་ལ། དེ་སོང་པ་སང་ད་ཡི་སེམས་དེ་དེ་ནས་དྲན་པ་ཐུབ་ཅེས་སི་ཕིའ་ད་ཅིག་གཉེན་པོ་ཞིག་གཉེན་པོ་བསྟེན་ཐབས་ཤིག་གི་དེ་ནི་ཆོས་ཤིག་གསུང་ང་མཛད་ཟེར་ཏེ་ཞུས་ཀྱག། ད་གང་ལྟར་དྲན་པ་བསྟེན་ཅེས་སི་ཨ་ཟུག་ཙོགས་ཤིག་གསུངས་ཏེ་ཅི་འདུག། ད་དེ་ཚོ་ཡི་ཆོས་ཤིག་གསར་མཛད་ཞུས་པ་སང་དེ་ནི་ཡང་ཁོང་ཡང་མགུར་ཞིག་གསུང་ང་མཛད་དེ། དྲིན་ཅན་མར་པའི་ཞབས་ལ་འདུད། རྒྱུད་གཉེན་པོ་བཟང་བོར་བྱིན་གྱིས་རློབས། ཁྱེད་དད་ལྡན་ལྷ་ཡི་བུ་མོ་རྣམས། རྒྱུན་དུ་ཉམས་ལེན་བྱེད་པ་ན། ནང་དུ་ཞི་གནས་བསམ་གཏན་སྒོམ། བྱ་བ་བཏང་ན་བྱ་བ་བཏང་བ་ཅིག་གི་རྒྱན་དུ་བྱེད། ད་ཁོང་དྲན་པ་བསྟེན་ཅེས་སི་ཕིའ་དེ་ནས་ཞི་གནས་དང་བསམ་གཏན་དེ་ཀུན་སྒོམ་གསུངས་འདུག། ད་ང་དང་ཡང་ཅིག་གི་ཞི་གནས་སྒོམ་ཅེས་སི་ཕིའ་ད་ཅི་དགོས་ས་ནོག་ཟེར་ན་རྒྱན་དེ་སི་རྒྱན་ཙོགས་ང་དང་ཡང་དེ་ནི་ལས་མང་པོ་མི་ཅོ་ཅེས་ཨ་ལ། བྱ་བ་བཏང་བ། བྱ་བ་གཏོང་བ་ཟེར་ན་ང་དང་ལས་ཀུན་ཕང་བ་བོར་ཏེ་བོར་ཅེས་པོ་དེ་ནི་རྒྱན་དུ་ཆེ་ཟེར་ཏེ། ཕྱི་རུ་གཉེན་པོ་ཏུ་རེ་བཟུང་། ལུས་ངག་དལ་བ་ཅིག་རྒྱན་དུ་ཆེ། རྒྱུན་དུ་དྲན་པ་རང་སོ་བཟུང་། བྱ་བྱེད་ཉུང་བ་ཅིག་རྒྱན་དུ་ཆེ། རྐྱེན་ངན་བློ་འདེགས་བྱུང་ཙ་ན། ཞེ་སྡང་ལངས་དོགས་ཏུ་རེ་གྱིས། ད་དེ་ནི་ཡང་བདེ་མོ་རྒྱག། དཔེར་ན་ང་དང་རྐྱེན་ངན་ཙོགས་འཕྲད་ཟ་ནས་ང་དང་ཉེན་ཁ་ཅི་རྒྱག་ཟེར་ན་སོ་སོའི་ནང་ཞེ་སྡང་ལངས་ཅེས་སི་ཉེན་ཁ་རྒྱག་ག་ལ། ཉེན་ཁ་དེ་ཡོད་མཁན་པོ་ང་དང་རྒྱུན་དུ་ཤེས་དགོས་ས་ནོག་གསུངས་འདུག། ད་རྐྱེན་ངན་ཞིག་འཕྲད་ཟེར་ད་ང་ཞེ་སྡང་ལངས་ཅེས་སི་ཉེན་ཁ་ཡོད་རྒྱག་ཡ་བསམ་སྟེ་དྲན་ཤེས་དེ་བསྟེན་དགོས་ས་ནོག་གསུངས་འདུག། ཞེ་སྡང་ལངས་དོགས་ཏུ་རེ་གྱིས། འདོད་པའི་ནོར་དང་འཕྲད་དུས་སུ། འདོད་ཆགས་སྐྱེ་དོགས་ཏུ་རེ་གྱིས། དེ་ནི་ཚོ་ང་དང་ཅིག་ཡང་ཅིག་ སོ་སོ་ངོས་ཀ་ནས་དེ་ནས་ནོར་ཞིག་ཁྲ་ཅིག་འདོད་ཆགས་སྐྱེ་ཅེས་སི་ཉེན་ཁ་ཡོད་ཀྱག། དེ་སོང་པ་སང་དེ་ཟ་ནེ་དྲན་པ་ཅི་བསྟེན་དགོས་ས་ནོག་ཟེར་ན་འདོད་ཆགས་སྐྱེ་ཅེས་སི་ཉེན་ཁ་ཡོད་ཀྱག་བསམ་པའི་དྲན་པ་དེ་འོ་ཏུ་ལེ་གྱིས་གསུངས་འདུག། དེ་ནས་གཙོ་བོ་ད་ཚིག་ངན་མཚོན་ཆ་བྱུང་དུས་སུ་རྣ་བ་འཁྲུལ་དོགས་ཏུ་ལེ་གྱིས། གྲོགས་དང་མཉམ་པོར་འགྲོགས་དུས་སུ་ཕྲག་དོག་སྐྱེ་དོགས་ཏུ་ལེ་གྱིས། རང་ལ་བཀུར་སྟི་བྱུང་དུས་སུ་ང་རྒྱལ་སྐྱེ་དོགས་ཏུ་ལེ་གྱིས། ད་དེ་ཀུན་མི་མཁྱེན་ཅེས་དེ་ཙམ་མིན་ན། དེ་ང་དང་བཀུར་སྟི་ལ་སོགས་པ་དེ་ཚོ་རང་སོ་བསྟོད་སྒྲ་རང་སོ་བཀུར་སྟི་བྱུང་ཟ་ནེ་སོ་སོ་ང་རྒྱལ་སྐྱེ་ཅེས་སི་དོགས་པ་ཡོད་ཀྱག། འོ་དེ་དོགས་པ་དེ་ང་དང་ཡང་རྒྱུན་དུ་བསྟེན་དགོས་ས་ནོག་གསུངས་འདུག། ད་དོགས་པ་ཡོད་ན་དེ་ནི་ང་དང་ང་རྒྱལ་མི་སྐྱེ་ཅེས་ལ་ཕན་ན་ཀྱག་པ། ད་ང་རྒྱལ་སྐྱེ་ཅེས་སི་དོགས་པ་མེད་ན་དེ་ནི་སོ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 ་ཧ་མ་གོ་ལ་ཧ་མ་གོ་བ་དེ་ནི་ང་རྒྱལ་སྐྱེ་ཆ་ཡ་ཚུགས་པ། དེ་སོང་པ་སང་ང་དང་ཡང་དེ་བཀུར་སྟི་ལ་སོགས་པ་བྱུང་ཟ་ནེ་ད་ང་ང་རྒྱལ་སྐྱེ་ཅེས་སི་ཉེན་ཁ་ཡོད་ཀྱག་བསམ་སྟེ་སོ་སོ་དྲན་ཤེས་དེ་བསྟེན་དགོས་ས་ཅི་ནུག་པ། ང་རྒྱལ་སྐྱེ་དོགས་ཏུ་ལེ་གྱིས་ཟེར་ཏེ། དུས་དང་རྣམ་པ་ཐམས་ཅད་དུ། རང་རྒྱུད་ངན་པའི་འགོང་པོ་ཐུལ། སྤྱོད་ལམ་རྣམ་བཞི་ཅི་བྱེད་ཀྱང་། གང་ཤར་སྟོང་ཉིད་སྒྱུ་མར་བསྒོམ། ད་ང་དང་སྤྱོད་ལམ་རྣམ་བཞི་ཟེར་ན་ད་འགྲེང་འཆག་ཉལ་འདུག་ཟེར་ཏེ་ད་ང་དང་ཅི་ཤག་ཡར་བཞེངས་ཅེས་དང་། དེ་ནས་ཆ་ཅེས་འགྲུལ་ཏེ་ཆ་ཅེས། དེ་ན་ཙོགས་ལ་དེ་ནས་ཉལ་ཅེས། དེ་ན་ཙོགས་ལ་དེ་ནས་འདུག་ཅེས། ད་དེ་རྣམ་པ་བཞི་པོ་དེ་སྤྱོད་ལམ་རྣམ་བཞི་གསུངས་ཏེ་ཀྱག་ཡོད་ལེ། འགྲེང་འཆག་ཉལ་འདུག་ཟེར་ཏེ། འོ་ད་དེ་ཙོགས་སེ་དེ་ནས་སྤྱོད་ལམ་རྣམ་བཞི་ཅི་ཞིག་སྤྱོད་ན་ཡང་དེ་ནས་གང་ཤར་སྟོང་ཉིད་སྒྱུ་མར་བསྒོམ་ཟེར་ཏེ། དེ་ཟེར་ན་ད་ང་དང་དུས་རྒྱུན་དུ་སྟོང་ཉིད་དེ་ནས་ཅི་ཆོས་ཐམས་ཅད་སྒྱུ་མ་རྨི་ལམ་ནང་བཞིན་ཡིན་མཁན་དེ་ང་དང་སྒོམ་དགོས་ས་ཅི་འདུག། གང་ཤར་སྟོང་ཉིད་སྒྱུ་མར་བསྒོམ། མཁས་བཙུན་བརྒྱ་ཡིས་གཞལ་བྱས་ཡང་། དེ་ལས་ལྷག་པ་ཡོང་རྒྱུ་མེད་གསུངས་ཏེ། ད་ཅི་གོང་དུ་མང་པོ་ཞིག་གསུངས་འདུག། ད་དེ་ཙོགས་སེ་ཞལ་གདམས་དེ་ཙོགས་སེ་གདམས་ངག་གུན་དེ་ནི་ཅིག་མཁས་པ་ཡིན་བཙུན་པ་ཡིན་འགྲོ། དེ་ཙོགས་སེ་དེ་ནི་འོ་མི་བརྒྱ་ཞིག་གིས་ཨ་ལ་མཁས་པ་བརྒྱ་ཞིག་གིས་བཙུན་པ་བརྒྱ་ཞིག་གིས་དེ་ནི་ཅིག་ད་ཟེར་ར་ཡོད་ནའང་དེ་ཙམ་ལྷག་ས་ཅིག་མ་ནི་ཟེར་རྒྱུ་ཞིག་མ་ནི་མེད་ཀྱག་ཧ་ལ། དེ་ལས་ལྷག་པ་ཡོང་རྒྱུ་མེད་གསུངས་འདུག། དེ་གསུངས་པ་སང་ད་ཁྱེད་དགའ་བ་སྒོམ་ལ་ཉམས་ལེན་གྱིས་གསུངས་ཏེ། དེ་གསུངས་པ་ད་ཁྱོད་རང་ངོ་དགའ་བ་སྒོམ་སྟེ་ད་ངས་ཟེར་མཁན་ད་ཅི་གོང་དུ་ཟེར་མཁན་དེ་འོ་ཉམས་ལེན་བྱོས་གསུངས། དེ་ནི་འོ་དེ་མགུར་དེ་ཚོ་ཞིག་གསུངས་ཀྱག། དེ་གསུངས་པ་ཅིག་དེ་ནི་དེའི་ལྷ་མོ་དེ་འོ་ནང་ཁོ་རང་དགའ་མགུ་ཡི་རངས་ཏེ་དེ་ནི་ཁོ་རང་སླར་ཡང་དེ་ནི་ཕུག་རོན་དུ་སྤྲུལ་ཏེ་དེ་ནི་ཁོ་རང་ལྷ་ཡུལ་ལ་སོང་ཀྱག། དེ་ནི་རྗེ་བཙུན་མི་ལ་རས་པ་ཁོང་ཡང་ད་ཅི་ལྷ་མོ་འོ་ནི་འཕུར་ཁ་ནས་བསྒྲལ་ཏེ་བཞེས་སུ་མཛད་དེ་དེ་ནི་ཉམས་ལེན་མཛད་པ་སང་དེ་ནི་ཉམས་ལེན་འཕེལ་པོ་ཐུགས་དམ་འཕེལ་པོ་དེ་ཚོ་ཞིག་བྱུང་སྟེ་དེ་ནི་ཁོང་དེ་ནི་བྲག་སྐྱ་རྡོ་རྗེ་རྫོང་ཟེར་སའི་འོ་ད་དེ་ས་ཀྱད་ལ་སྐྱོད་ཀྱག། ད་དེའི་ཚུགས་པ་ཅི་ནོག་ཟེར་ན་ཕུག་རོན་ལྷ་ཡི་བུ་མོ་མཆོད་པའི་སྐོར་དེ་དེ་ཡིན་ནོག། ད་ཨི་ཚུགས་པ་ད་ཅི་བཤད་དེ་ནོག་ཟེར་ན་ད་ས་ཚུགས་པ་དེ་ནི་གཙོ་བོ་མི་མ་ཡིན་ནོ་ནི་དེ་ནི་གནོད་པ་སྐྱེལ་མཁན་དང་དེ་ན་ཙོགས་ལ་དེ་ནི་མི་མ་ཡིན་ནོ་དམ་ལ་བཏགས་པའི་སྐོར་དེ་ད་ས་ཚུགས་པ་བཤད་དེ་ནོག་ཡ་ལེ། ད་ཨི་ནས་བཟུང་སྟེ་དེ་ནི་ཅི་བཤད་ཅེས་ཟེར་ནོག་ཞུ་ན་མི་སི་དེ་ནི་སློབ་མ་སོ་སོ་བྱུང་། དེ་ཀུན་དེ་ནི་ཁོང་ལ་དེ་ནི་གདམས་ངག་ག་ཟུག་ག་ཟུག་བསྟན། ཨ་ལ་ཁོང་ག་ཟུག་གི་རྗེས་སུ་བཟུང་། འོ་ད་དེ་སི་སྐོར་དེ་ད་ང་དང་ཐོ་རེ་ནས་ཞུ་ཅེས་བྱོན། ཡ་ཇུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པའི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག། དུས་གསུམ་གཤེགས་པའི་རྒྱལ་བ་ཐམས་ཅད་ཀྱིས། བསྔོ་བ་གང་ལ་མཆོག་ཏུ་བསྔགས་པ་དེས། བདག་གཞན་དགེ་བའི་རྩ་བ་འདི་ཀུན་ཀྱང་། བཟང་པོ་སྤྱོད་ཕྱིར་རབ་ཏུ་བསྔོ་བར་བགྱི། གསུངས་པ་ནང་བཞིན་དེ་ནི་ང་དང་དགེ་བ་ད་དམིགས་བསལ་དག་ས་ཚོགས་ཤིག་ཡིན་ན་ང་དང་རྗེ་བཙུན་མི་ལ་རས་པའི་རྣམ་ཐར་ཉན་པའི་དགེ་བ་ཧ་ལ། འོ་ད་དེ་ཚོས་པའི་ད་དགེ་བ་ཅི་དང་ཅི་ཞིག་བསགས་ཏེ་ཡོད་ན་ཡང་དེ་ནི་དེ་ཀུན་འོ་དུས་གསུམ་པའི་སངས་རྒྱས་དེ་ན་ཙོགས་ལ་རྒྱལ་སྲས་བྱང་ཆུབ་སེམས་དཔའ་ཁོང་ངོ་ནི་དེ་ནི་བསྔོ་བ་ག་ཟུག་ཞིག་མཛད་ད་ཡོད། དེ་ཙོགས་ཀ་དེ་ནི་ངའི་དགེ་བའི་རྩ་བ་ཡང་བསྔོ་བ་བཅོ་ཨ་བསམ་སྟེ། འོ་ད་དེ་ཚོའི་ང་དང་བསྔོ་ཐུབ་ན་དེ་ནི་བསྔོ་བ་རྣམ་པར་དག་པ་འཁོར་གསུམ་དམིགས་པ་མེད་པའི་བསྔོ་བའི་གྲལ་དུ་ཚུད་དེ་དེ་ནི་གང་ལྟར་བསྔོ་བ་ཡང་དག་པ་ཞིག་ཆགས་ཚུགས་པ་དེ་སོང་པ་སང་དེ་ནི་ངེད་ཀྱིས་དེ་ཚོ་གི་བསྔོ་བ་མཛད་ཟེར་ཏེ་ཞུ་བ་ཡིན། ཡ་ཇུ།